ܡܦܪܓܘܢܐ ܡܝܩܪܐ ܟܐ ܛܥܡܝܢܐ ܐܘ ܥܕܘ ܐܝ ܪܝܫܘܢܝܬܘ ܕܝ بلدية ܕܡܪܕܐ، ܟܕ ܟܬܝܘ ܝܕܝܥܘ ܒܝܘܡܢܝܐ ܚܪܘܝܐ غلبة ܡܐ ܩܘܝܘܡܐ ܕܘ party ܕܝ ܗܕܦܐ ܙܒܝܛܝ، غلبة ܡܐ بلديات ܘܡܐ بلديات ܪܒܐ ܣܬܐ ܒܬܘܪܟܝܐ ܕܟܬܢܐ تحت ܕܝ ܡܕܒܪܢܘܬܘ ܕܘ party ܕHDP ܘBDP، ܝܥܢܝ ܕܟܬܢܐ ܐ party ܕܘ ܙܘܥܘ ܟܘܪܕܘܝܘ، ܡܚܬ ܐܝܕܘ ܥܠܝܗ ܘܡܚܬ ܘܠܝܘܬ ܡܕܪܒܕܐ ܪܝܫܘܢܐ ܕܐ بلديات. ܐܘ ܥܕܘ ܡܛܝ ܟܡܐ ܗܘܐ ܐܘ ܕܘܪܘ ܠܡܪܕܐ ܣܬܐ، ܐܕܝܘܡ ܡܩܪܐ ܠܢ ܐܗܡܬ ܬܘܪܟ ܕܡܝ ܘܠܝܬܘ، ܒܣ ܐܝ ܐܝܟܢܘܝܬܘ ܐܝ ܕܪܒܘܝܘ ܥܡܝ ܦܒܪܘܢܝܐ ܗܬܐ ܟܡܫܝܠܝܢܐ ܠܗ ܐܠܗ. ܦܒܪܘܢܝܐ، ܒܫܝܢܐ ܐܬܬ ܠܣܘܪܝܐ TV. ܒܫܝܢܐ ܘܒܫܠܘܡܐ. ܦܒܪܘܢܝܐ، ܐܕܝܘܡ ܣܦܪܝܬܘ ܩܪܐ ܠܢ ܕܐܗܡܬ ܬܘܪܟ ܣܬܐ ܡܚܬܐ ܐܝܕܘ ܥܠܝ بلدية. ܐܝ ܐܝܟܢܘܝܬܘ ܐܝ ܕܪܒܘܝܘ، ܐܬܪܝܬܘܟܘ ܟܘ ܡܓܪܘܫܝܬܘ ܡܝ بلدية ܕܡܪܕܐ ܝܐ ܣܬܐ ܡܢܝܘ، ܟܐ ܒܟ ܡܚܟܬ ܠܢ؟ ܒܠܐ. ܬܚܙܠܟܘ ܐܬ ܣܦܪܘ ܐܚܢܐ ܣܬܐ ܗܘܝ ܠܢ ܚܒܪܘ ܐܬܝ ܠܢ ܩܝܒܘ، ܒܪ ܩܘܡܐ ܕܝ ܡܫܝܥܐ ܠܝ ܟܪܟܘܬܘܢ، normal ܟܠܘܙ ܡܝ ܩܡ ܡܫܝܥܝ ܒܪ ܩܘ ܠܝ ܟܪܟܘܬܘ، ܡܚܬ ܠܢ ܐܝܕܘ ܥܠܝ ܟܪܟܘܬܘ ܘܗܬܘ ܓܪܝܫܘܬܘ ܡܝ ܘܠܝܬܘ. ܒܣ ܡܪܕܐ ܗܘܟܐ ܠܘ ܣܡܐ. ܗܪܟܐ ܘܘܢ، ܟܬܘܪܟܘ ܘܢ ܣܬܐ ܚܕܘ ܡܟܪܟܘܬܐ ܪܒܐ ܕܟܬܘ ܒܝܕܐ ܕܝ ܕܒܪܟܐ ܗܘܐ، ܓܒܘ ܟܘܪܕܘܝܘ. ܥܡ ܚܕܘܕܐ ܐܬ ܣܦܪܘ، ܗܢܐ ܠܗ ܐܙܢ ܐܬ ܦܝܠܣ، ܐ ܚܝܠܘܬܐ ܕܝ دولة، ܨܕܐ ܚܝܕܪܝ ܟܪܟܘܬܘ، ܐ ܒܢܝܘܢܐ ܕܝ ܟܪܟܘܬܘ، ܘܥܒܝܪܝ ܠܓܘܝܗ، ܣܡܐ ܟܪܘܟܘ ܬܡܘ، ܘܠܦ ܡܝܩܘܡ ܬܪܬܝ ܡܪܕܐ ܣܬܐ ܐܬܝ ܩܝܒܘ ܕܡܚܬܐ ܗܘ ܐܝ ܘܠܝܬܘ ܠܘ ܘܠܝ، ܡܪܚܩܐ ܐܘܪܝܫ ܟܪܟܘ، ܐܘܪܝܫ ܡܘܝܘ ܟܝܘ ܐܗܡܬ ܬܘܪܟ، ܡܪܚܩܐ ܡܝ ܘܠܝܬܐ ܕܝ ܡܚܬܐ ܕܘܟܬܐ ܘܠܝ ܕܡܪܕܐ، ܗܘܟܐ ܟܕܥܘܬܘ ܗܢܝ ܡܙܪܢܘ ܒܕܠܐ ܡܚܬܐ ܐܝܕܘ ܥܠܐ ܟܪܟܘܬܐ ܕܝ DBP، ܒܕܠܐ ܡܟܪܟܘܬܐ ܢܥܝܡܐ ܗܘܠ ܐܘܡܝܕ ܟܕܥܘܬܘ ܐܪܝܫ ܟܪܟܘܬܐ ܥܘܕܘ ܟܢ ܒܘܟܝܬ ܒܘܫܘ، ܐܬ ܣܦܪܘ ܡܠܕܐ ܐܘܪܝܫ ܟܪܟܘ، ܐܘܪܝܫ ܡܘܝܘ ܕܘܢ ܣܬܐ، ܟܠܐ ܒܘܚ ܒܘܫܘ ܡܠܕܐ. ܐܚܢܐ ܣܬܐ ܫܠܘܥܕܘ ܡܝܕܐ ܗܘܟܐ ܠܐ ܗܘܝ، ܒܣ ܟܘܢܛܪܝܢܐ ܕܘ ܡܝܕܐ ܐܚܢܐ ܣܬܐ ܐܘܢܘ ܣܬܐ ܐܗܡܬ ܒܝ ܣܬܐ. ܠܘ ܟܕܝܢܐ، ܝܥܢܝ، ܐܚܢܐ ܥܘܕܘ ܐܝ ܡܕܒܪܢܘܬܐ ܕܬܘܪܟܝܐ، ܚܩܬ حقوقܬ ܠܘ ܦܐܫ، ܒܬܡܐ 15 ܒܝܪܚܘ ܕ7 ܗܘܝ، ܟܡܝ ܐܝ ܚܝܠܘܬܐ ܕܥܣܟܪ ܐܒܝ ܡܚܬܝ ܐܝܕܘ ܥܠ ܡܕܒܪܢܘܬܐ ܕܝ حكومة، ܒܣ ܠܐ ܗܘܝ، ܐܡܐ ܐܝܐ ܟܐܦܐ ܣܬܐ ܥܘܕܘ ܟܘ مستعملܘ ܚܝܠܢܘ، ܬܡܠܐ ܐܘܠܐ ܡܫܬܘܚܠ ܘܟܘ ܩܢܘܢܐ ܠܘ ܓܘܪܢ ܟܘ ܒܥܠܝܒܐ، ܟܘ ܡܫܥܠܐ ܡܘ ܒܘܬ ܡܘ ܦܪܠܡܢܬܘ ܚܕ ܟܘ ܒܥܠܝܒܐ ܥܠ ܟܠܐ ܐܝ ܙܘܝܕܘܬܐ ܕܐ ܩܘܝܡܐ ܒܝܕܝܘ، ܟܘ مستعملܝ ܐܘ ܡܝܕܢܘ ܥܘܕܘ ܠܘ ܩܕܝܪܝ ܒܓܘܒܘܝܐ ܡܝܕܐ ܟܪܟܘܬܢܝ، ܘܒܫܘ ܗܘܠ ܠܗ ܕܪܬ ܪܒܘ ܣܬܐ ܐܘ ܡܝܕܢܘ. ܒܣ ܗܘܠ ܠܗ فرصة ܥܘܕܘ ܟܘ مستعملܝ ܟܘ ܡܚܝܐ ܩܢܘܢܬܐ ܘܟܘ ܡܚܬܝ ܐܝܕܘ ܥܠܐ ܟܪܟܘܬܐ، ܟܘ ܡܬܩܢܐ حجة، ܡܢܝ حجة ܡܚܬܐ ܐܝܕܘ ܥܠܝ ܟܪܟܘܬܐ ܕܡܪܕܐ، ܟܡܝ ܗܬܘ ܩܝܘܡ ܫܝܚܘ ܐܡܒܘܠܢܣ ܠܐ جنازات، ܕܐܢܝ ܐܩܬܝܠܘܝܐ ܕܐ ܟܘܪܕܘܝܐ ܕܐ ܓܪܝܠܬ. ܗܢܘ ܡܝܕܐ ܪܫܡܘܝܘ ܐܝ ܘܠܝܬܐ ܕܝ ܟܪܟܘܬܘ ܪܒܬܘܝܘ. ܐܚܢܐ مجبور ܡܫܝܥܝܢܐ عربات ܐܡܒܘܠܢܣ ܠܐ جنازات. ܗܬܐ حجة ܩܡܝܬܘܝܘ. ܕܪܬܐ ܟܘ ܡܬܩܢܐ حجة ܟܡܝ ܗܬܘ ܟܘ ܩܛܥܘܬܘ ܙܘܙ̈ܐ ܡܘܢܘ معاش ܕܐ ܫܓܘܠܐ. ܒܣ ܡܝܕܐ ܗܘܟܐ ܣܬܐ ܡܒܝܢܘ ܠܝܬܘ ܡܝܕܐ ܡܬܪܟܬܘ، ܒܣ ܬܢܐ ܗܢܟ ܗܘܐ ܐܘ قرار ܡܚܬܝ ܐܝܕܘ ܥܠܐ ܟܪܟܘܬܐ، ܥܕ ܠܘ ܟܘ ܩܕܪܝ ܡܝܕܢܐ ܒܓܘܒܘܝܐ، ܗܘܟܐ ܡܙܝ ܐܘ ܥܡܘ ܘܐܚܢܐ ܣܬܐ ܟܡܝ ܐ ܪܝܫܘܢܐ ܕܐ ܟܘܪܕܘܝܐ ܟܕܥܘܬܘ ܥܘܕܘ ܐ ܪܝܫܘܢܐ ܕܝ HDP ܣܬܐ ܟܢ ܒܘܚ ܒܘܫܘ، ܕܝ DBP ܣܬܐ ܚܐ ܥܘܕܘ ܢܬ ܒܘܚ ܒܘܫܘ، ܐܚܪܝܬܘ ܥܘܕܘ ܟܝܟܐ ܕܐ ܣܒܒ تونجل، سelahattin Demirtaş، Figen Yüksekdağ. ܐܝ ܪܝܫܘܢܝܬܘ ܕܘܓܐ ܒܝܕܢ. ܘܗܘܟܐ ܐܚܢܐ ܣܬܐ ܟܕ ܟܡܝ ܠܘ ܟܕܝܢܐ ܟܒܥܝ ܗܘܟܐ ܡܙܝ ܐܘ ܥܡܘ ܘܗܘܠܢܐ ܩܐ ܒܘ مكتب ܙܒܢܘ ܟܕܥܘܬܘ ܐܝ ܘܠܝܬܘ ܕܡܕܠܝ، ܚܕܘ ܐܬܘ ܣܪܝܬܘ ܗܘܠܢܐ ܩܐ ܡܝܕܘܠܝ ܗܘܝܢܐ ܢܣܘܪܐ غلبة ܛܘܐ، ܕܝܡܘܩܪܛܘܝܐ ܥܡܘ ܥܡܝܕܢ. ܠܘ ܓܘܪܢ ܕܐܝܡ ܟܘܢܐ، ܪܝܫܢ ܥܣܩܘܬܘ ܣܬܐ، ܒܣ ܠܘ ܓܘܪܢ ܕܐܝܡ ܟܘܢܐ ܣܡܢܐ ܦܪܚܘܢܐ ܣܬܐ ܠܓܢܘ ܥܡܝܕܢ، ܠܓܢܘ ܥܡ ܐܚܪܢܐ ܓܘܢܘܝ. ܒܣ ܠܐ ܡܬܚܡܠܗ ܐܘ ܡܕܢܐ، ܠܐ ܒܕܝܢܐ ܒܫܪܪܐ ܒܝܪܫܡܝܘܬܢܐ ܐܫܡܝܘܠܝܬܐ ܠܐ ܡܕܠܝ، ܒܣ ܠܐ ܟܡܕܡܢܐ ܥܘܕܢܐ ܥܡܝ استعد ܠܐ ܒܝܢ ܡܘ ܚܒܪܐ ܕܘ ܓܒܝܕܝ، ܘܒܛܠ ܡܬܣܡܐ ܡܕܐ ܗܘ ܚܙܬܢ ܩܕ ܓܒܝ ܪܫ ܟܪ ܚܘܬܐ ܬܪܝ ܙܘܓܝ ܣܬܐ ܒܝܬܘ ܣܝܣܬܡܢܐ. ܡܘܦܩܬ ܪܒܐ. ܒܘ ܦܪܟܬܝܟ ܐܝ ܕܪܒܐ ܟܫܓܠ ܐܝܢܐ ܩܕ ܐܘ ܘܠܝ ܟܡܚܬ ܐܝܕܘ ܥܠ ܐܝ ܒܠܕܝܐ، ܐ ܫܓܘܠܐ ܐܚܪܢܐ ܕܟܬܢܐ ܒܩܕܪܐ ܕܐܝ ܒܠܕܝܐ، ܟܣܝܡܝ ܒܕ ܐܘ ܘܠܝ، ܝܥܢܝ ܟܡܨܝܬܝ ܐܥܠܗ ܡܫܟܠ ܟܙܐ ܐܘ ܗܢܐ، ܐܘ process؟ ܒܟܪ ܚܘܬܐ ܐܚܪܢܐ ܟܐ ܗܘܝ ܫܓܠܐ ܕܡܨܝܬ ܣܬܐ، ܗܘܝ ܠܐ ܟܡܨܝܬ ܣܬܐ. ܕܡܢܟܘ ܐܚܢܐ ܥܘܕܐ ܙܢܘܢܐ ܚܝܬܝܢܐ ܕܝ ܟܪܟܘܬܐ ܥܡ ܡܝܬ ܒܝܢ ܙܪܠܢ ܐ ܫܓܘܠܐ ܕܡ ܬܡܐ. ܥܘܕܐ ܐ ܫܓܘܠܐ ܕܡ ܕܝ ܟܪܟܘܬܐ، ܟܠܗ ܟܠܡܝܕܪܬܐ ܕܝ ܟܪܟܘܬܐ. ܚܕ ܡܢܗ ܠܙܐ ܥܪܝܫܐ ܕܘ ܫܘܓܠܐ ܕܝ. ܬܠܬ ܟܘܪܐ ܐܙܐ ܘܠܝ ܡܫܝܠܗ ܚܒܪܘ ܟܠܙܡ ܐܙܢܐ ܥܪܝܫܐ ܕܘ ܫܘܓܠܬܐ. ܒܣ ܐ ܫܓܘܠܐ ܕܡ ܟܠܗ ܐܡܝ ܐܚܢܐ ܠܐ ܟܚܫܒܝܢܐ ܠܘܟ ܘܠܐ ܟܡܩܒܠܝܢܐ ܠܘܟ، ܐܚܢܐ ܟܒܥܝܢܐ ܐܪܝܫ ܟܪ ܚܘܬܐ ܕܡ ܗܕܟܐ، ܡܘܩܐ ܠܐ ܟܫܓܠܝܢܐ ܥܡܘܟ، ܟܠܢ ܟܠܗ ܒܝܕܪܬܐ ܕܝ ܒܠܕܝܐ، ܐܝܢܐ ܩܕ ܙܢܘ ܐܚܢܐ ܙܪܠܢ ܐܝ ܒܠܕܝܐ ܣܬܐ، ܒܫܪܪܐ ܒܚܘܒܐ ܪܒܬܐ ܡܩܕܡ ܠܢ، ܘܒܦܩܨܬ، ܘܒܣܠܘܓܢܐ ܚܕܟܡܝ ܐܚܢܐ ܡܝ ܗܬܘܬܐ ܪܫ ܟܪ ܚܘܬܐ ܕܡ، ܓܪ ܡܢܟܘ ܪܫ ܟܪ ܚܘܬܐ ܠܐ ܟܡܩܒܠܝܢܐ. ܡܪܐ ܕܝܪܢܐ ܕܝܪܢܐ ܟܙܢܐ ܕܐ. ܝܥܢܝ ܐܚܢܐ ܒܟܠܝܬܐ ܕܡ ܟܚܝܨܠܝܢܐ ܟܡܝ ܗܘܡܝ. ܗܢܝ ܐ ܫܓܘܠܐ ܕܝ ܒܠܕܝܐ، ܒܣ ܡܘ ܥܡܘ ܡܢ ܪܐܟܣܝܘܢ ܟܘܬܐ، ܦܒܪܘܢܝܐ، ܐܫܡܘ ܚܙܐ ܠܢ، حتى ܐܬܡܠ ܐܘܢܐ ܣܡܠܝ ܬܚܪܙܬܘ ܥܡܘ ܡܝܩܪܘ ܐܪܘܠ ܕܘܪܣܬܐ، ܥܠ ܐܝ ܡܬܦܥܠܘܢܘܬܐ، ܥܠ ܐܘ ܪܐܟܣܝܘܢ، ܟܡܝܬܘܡܪ ܠܝܬܘ ܪܐܟܣܝܘܢ ܡܘ ܥܡܘ ܟܘܪܕܘܣܬܐ ܒܚܨܪܝܐ ܐܘ ܡܕܐ ܕܐܠܢ ܟܡܛܐ ܠܢ، ܗܬ ܡܢ ܟܡܐ ܬܡܘ ܡܢ ܟܘܐ، ܝܥܢܝ ܡܘ ܥܡܘ؟ ܥܘܕܐ ܐܝܢܐ ܩܕ ܡܓܘܠܝܢܐ ܕܘ ܫܪܘܠܐ، ܐܘ ܪܐܟܣܝܘܢ، ܗܘܠ ܥܘܕܐ ܕܟܢܘܦܩܘܐ ܡܝ ܫܪܢܚ، ܡܝ ܢܨܝܒܝܢ، ܡܝ ܗܟܪܝ، ܡܝ ܣܝܠܘܦܝ، ܡܝ ܗܙܚ، ܝܥܢܝ ܡܐ ܕܟܘܬܘܢܢܝ. ܐܝܢܐ ܩܕ ܟܚܘܙܝܢܐ ܥܘܕܐ ܕܟܘܬܘܢܢܝ ܡܚܠܢܐ، ܕܝܬܘ ܠܛܠܠܐ، ܟܠ ܡܕܐ ܣܡܐ ܥܡܝ ܐܪܒܥܐ ܚܕ. ܡܐ ܗܕܐ ܐ ܒܘܬܐ ܩܛܠܐ ܓܠܒܐ ܢܘܫܐ، ܥܘܕܐ ܐ ܢܘܫܐ ܟܡܦܩܝ ܗܘܐ ܪܐܟܣܝܘܢ ܒܬܪ ܕܘ ܢܬܢܐ، ܕܘ ܠܚܡܬܐ، ܕܘ ܡܘܟܠܬܢܐ، ܝܥܢܝ ܓܠܒܐ بشكل ܠܐ ܛܒܢܐ. ܡܘܚܐ ܠܐ ܩܕܪܝܢܐ ܢܛܪܝܢܐ ܡܘ ܥܡܘ ܣܬܐ ܡܚܘܐ ܪܐܟܣܝܘܢ ܒܡܘ ܐܠܦܘܬ ܢܘܫܐ ܥܘܕܐ، ܠܬܐ ܩܡܘܬܝܢܐ ܣܬܘ، ܠܬܐ ܕܘܟܬܐ ܕܦܝܫܝ ܘܠܬܐ ܡܘܟܠܐ ܕܚܠܝ. ܕܪܘܡ ܓܠܒܐ ܥܨܒܢܐ، ܕܘܠܐ ܟܡܐ ܓܡܥܘܢܢܐ ܟܣܝܡܢܐ ܡܕܐ ܡܗܕ ܠܟܣܝܡܢܐ، ܒܣ ܕܘܟܠܐ ܡܕܐ ܗܘܩܐ ܠܐ ܟܣܝܡܘ ܣܬܐ. ܡܘܚܐ ܩܡܝܬܘ ܙܬܢ ܦܘܠܝܛܝܩܬܐ ܕܝ ܕܘܠܐ ܟܡܚܘܐ ܟܬܝܘ ܓܠܒܐ ܥܡܩܬܐ ܘܦܠܢ ܝܪܝܟܐ ܣܬܐ. ܠܐ ܕܡܝܢܐ ܥܘܕܐ ܗܘܝ ܣܝ ܘܗܘܝ. ܠܐ ܟܐ ܡܕܐ ܗܘܩܐ. ܦܠܢ ܙܒܢܐ ܝܪܝܟܐ ܘܥܘܕܐ ܡܐ ܟܬܐ ܠܗ ܩܡܝܬܘ ܡܗܕܐ ܐ ܕܝܢܘܬܐ ܐ ܕܟܘܬܐ ܟܢܘܦܩܘܐ ܪܐܟܣܝܘܢ ܡܢܗ ܘܒܬܪ ܒܕܠܗ ܗܟܡܝ ܕܘ ܓܒܘ ܣܝܣܝ. ܐܪܕܘܓܢ ܡܪܘܐ ܠܗ ܐܘ ܡܕܢܐ ܘܡܪܝܢܐ ܩܕ ܩܝܡܝ ܡܩܒܠ ܕܝܕܢ ܓܕ ܣܝܡܝܢܐ ܐܪܥܐ ܩܪܥܐ ܚܕ ܐ ܘܠܝܬܬܐ ܘܡܕܐ ܕܟܡܚܘܐ ܐܘ ܡܕܢܐ ܣܡܠܗ ܘܙܪܥ ܠܗ ܐܝ ܙܘܚܬܐ ܒܓܘܐ ܕܘ ܥܡܘ ܟܘܪܕܘܣܬܐ ܕܠܐ ܩܕܪ ܡܘܦܩܘ ܠܗ ܐܝܢܐ ܩܕ ܟܘܐ ܗܘ ܚܕ مسائل. ܛܪܝܨܘ ܐܘ ܡܕܢܐ ܦܒܪܘܢܝܐ؟ ܒܠܐ، ܗܝ ܥܡܘ ܟܘܪܕܘ ܠܐ ܟܐ مسألة ܟܝܬ ܥܡܘ ܗܢ ܡܝܢܐ ܙܝܚ ܣܬܐ، ܒܣ ܗܢ ܡܘ ܥܡܘ ܣܬܐ ܥܘܕܐ ܟܡܝ ܗܘܝ شوك ܥܠܗ ܒܘ ܦܣܝܟܘܠܘܓܝ. ܠܐ ܟܕܝ ܡܢ ܐܝ ܕܪܒܐ ܣܝܡܝ، ܒܣ ܐܘ ܥܡܢܐ ܐܝܢܐ ܩܕ ܟܡܝܙܠ ܓܒܐ، ܗܢܟ ܐܘ ܩܚܪܬܐ ܡܝ ܕܘܠܐ ܙܬܪ ܡܘ ܓܒܘܝܘ. ܝܥܢܝ ܒܚܝ ܐܘ ܥܡܢܐ ܠܐ ܡܝܟܟ تحت حكم ܕܝ ܕܘܠܬܐ، ܝܥܢܝ تحت حكم ܕܝ ܚܟܘܡܬܐ ܕܡܢܐ. ܪܡ ܚܠܬܘܗ ܓܘܒܘܝܐ، ܢܩܚ ܠܗ ܬܘܓܕܘܒܢ ܠܘ ܓܒܬܐ، ܒܣ ܥܘܕܐ ܥܠ ܡܘ ܦܣܝܟܘܠܘܓܝܟ ܟܡܝ ܗܘܝ شوك ܘܠܐ ܟܕܝ ܐܝ ܕܪܒܐ ܣܝܡܝ، ܡܢ ܣܝܡܝ ܟܡܝ ܢܦܝܠܝ ܒܘ ܕܪ ܕܘ ܚܝܬܐ ܥܘܕܐ، ܡܘܚܐ ܠܐ ܩܕܪܝܢܐ ܢܛܪܝܢܐ ܡܢܗ ܢܘ ܪܐܟܣܝܘܢ، ܪܦܠܟܣ. ܐܘܟܝ. ܟܡܢܐ ܐܝܢܐ ܩܝܘܟ ܡܠܝܡܝܢܐ ܠܗ ܦܒܪܘܢܝܐ، ܝܥܢܝ ܐܝ ܐܝܟܢܝܘܬܐ ܐܘܥܕܐ، ܓܠܒܐ ܡܢ ܒܠܕܝܬ ܐܝ ܕܘܠܐ ܡܚܬ ܠܗ ܐܝܕܘ ܐܥܠܗ ܘܐܘܥܕܐ ܕܡܪܕܐ ܣܬܐ، ܒܣ ܗܬ ܒܟܬܒܬܘ تبليغ ܠܐܬܝ، ܝܥܢܝ ܗܠ ܠܬܬ ܪܫܢܝܬܐ ܕܝ ܒܠܕܝܐ ܝܐ ܣܬܐ ܐܝ، ܗܘܠ ܐܘܥܕܐ؟ ܗܝ تبليغ ܠܐ ܡܬ ܦܝܣܬܐ ܠܐܬܝ، direct ܗܘܐ ܠܝ ܡܕܝܐ. ܐܚܢܐ ܒܝ ܡܕܝܐ ܚܙܐ ܠܢ. ܐܘܢܐ ܣܬܐ ܡܬ ܦܝܣܬܐ ܚܙܐ ܠܢ ܡܕܢܐ ܒܝ ܡܕܝܐ. ܒܠܟܐ ܐܠ ܣܬܐ ܟܬ ܡܕܐ ܗܘܩܐ، ܒܣ ܐܠܝ ܘܪܩܐ ܡܕܐ ܠܐܬܝ. ܐܘܟܝ، ܐܝܢܐ ܩܝܘܟ ܕܒܢܝܢܟ ܬܘܕܝ ܓܠܒܐ ܦܒܠܘܢܝܐ ܐܩܝܘܠ، ܕܟܬܝܘ ܐܝ ܪܝܫܘܢܝܬܘ ܕܝ بلدية ܕܡܪܕܐ ܥܡ ܐܚܡܬ ܬܘܪܟ، ܘܬܘܝ ܫܘܫܘܛܣܬܐ ܚܕܬܐ ܒܘܫ ܝܘܠܢܘ، ܓܕ ܥܪܝܢܐ ܠܟܢܐ ܩܚܪܬ ܘܠܓܢ ܡܕܥܝܢܐ ܡܦܪܓܘܢܐ، ܘܐܝ ܐܝܟܢܘܝܬܘ ܐܝ ܕܪܒܘܝܐ. ܬܘܕܝ ܬܢܐ ܗܢܘ ܟܒܥܘܢܘ ܕܡܘܢܘ، ܪܡ ܡܝܕܝ ܐܚܢܐ ܣܬܐ ܟܝܟܝܠܢ ܒܪܚܫܘ، ܘܥܡܝܕܢ ܬܪܘܕ ܥܘܡܝܕܢܘ ܡܝܕܝ، ܠܘ ܬܪܝܨܘ، ܠܘ ܕܪܒܘ، ܐܚܢܐ ܠܘ ܣܡܢ، ܠܦ مثبتي علينا ܓܢܘܢܐ ܐܘ ܡܝܕܝ غير ܐܘ ܣܡܢ ܡܝܕܝ ܠܓܢ ܡܕܠܢ ܪܘܚܝܢܐ ܙܘܙܐ ܒܝܬܘ ܡܝܕܝ. ܐܠܝܬܘ، ܐܚܢܐ ܚܕܟܡܝ ܓܘܝܢܝܢܐ ܦܬܝܚܘܝܘ، ܩܪܥܝܢܐ ܥܝܠܘܝܘ، ܘܓܡܕܘܡܝܢܐ ܒܦܠܚܘܢܝܕܢ ܣܬܐ، ܠܘ ܠܓܢ ܐܝ شخصيܕܢ، ܠܓܢ ܐܘ ܥܡܘ، ܬܘܕܝ ܓܠܒܐ. ܬܘܕܝ ܐܠܟ ܣܬܐ ܘܟܘ ܫܘܪܐ ܦܒܠܘܢܝܐ. ܬܘܕܝ ܒܫܝܢܐ.